ປະເທດລາວມາຮອດຈຸດນີ້ໄດ້ຈັ່ງໃດ? ຕ້ອງຕັ້ງໂມງປຸກ 4 ໂມງເຊົ້າ ເພື່ອມາລັດຖ້າໃສ່ນ້ຳມັນ. ມາ 4 ໂມງເຊົ້າ ຄິດວ່າມາໄວກວ່າໝູ່ແລ້ວນີ້ ປານນັ້ນຍັງເຕັມຢູ່ ປ້ຳບໍ່ທັນເປີດ. ຕາຍ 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 ມີເງິນຢ່າງດຽວບໍ່ໄດ້ເນາະ. ບໍ່ໄຫວ ຮ້ອນຊິຕາຍແລ້ວ. ສາມປ້ຳ ຖືວ່າຂາດແຄນອີ່ຫຼີເດ້. ບາງປ້ຳກໍເປີດເນາະ ຄືເຮົາໄປຖ້າເປັນເຄິ່ງຊົ່ວໂມງ ກໍບໍ່ມີນ້ຳມັນ. ເປັນຈັ່ງໃດກໍຕ້ອງສູ້ຫັ້ນແຫຼະ ຄືຢ່າງຄົນລາວນີ້ກະໃຊ້ຄຳວ່າຕ້ອງສູ້ໜັກກວ່າປະເທດອື່ນຫັ້ນນະພີ່ນ້ອງ. ເປັນປະເທດທີ່ແບບນຳເຂົ້າທຸກຢ່າງ ເປັນປະເທດທີ່ແບບວ່າເງິນກະຄ່ອນຂ້າງທີ່ເຟີ້ເນາະ ລາຄາເຂົ້າຂອງນີ້ບໍ່ຕ້ອງເວົ້າເຖິງ ດີດຂຶ້ນປວດປາດປວດປາດເນາະພີ່ນ້ອງເນາະ. ຊື້ຂອງຢູ່ຂອງກິນຕາມຕະຫຼາດນັດກໍບອກເລີຍວ່າບໍ່ໄດ້ລາຄາເກົ່າເນາະ. ເຂົາເຈົ້າກໍໃຊ້ຄຳວ່າ ໂອ້ຍ ມັນແພງ ລາຄານ້ຳມັນພຸ້ງ ຂາຍສ່ຳເກົ່າບໍ່ໄດ້ ມັນຕ້ອງເພີ່ມລາຄາວ່າຊັ້ນ. ກໍເຂົ້າໃຈເຂົາເຈົ້າຫັ້ນແຫຼະພີ່ນ້ອງ ທຸກສິ່ງ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ນີ້ແຫຼະເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ນະຕອນນີ້ກໍເປັນເວລາ 8 ໂມງກວ່າແລ້ວພີ່ນ້ອງຈ໋າ. ສະບາຍດີຕອນເຊົ້າໆພີ່ນ້ອງເນາະ. ມື້ນີ້ສາວຫຼ້າກໍໄດ້ໂອກາດມານັ່ງຖ່າຍຄລິບຢູ່ໂຊຟາເນາະພີ່ນ້ອງ ເນື່ອງຈາກວ່າຄົນນ້ອຍຢູ່ຂ້າງນອກເນາະພີ່ນ້ອງ. ຄົນນ້ອຍກິນເຂົ້າກັບພໍ່ເນາະພີ່ນ້ອງ. ສາວຫຼ້າກໍບໍ່ໄດ້ກິນເຂົ້າເນາະພີ່ນ້ອງ. ຊ່ວງນີ້ກໍເປັນຊ່ວງທີ່ແບບພະຍາຍາມລົດຫຸ່ນເນາະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ສາວຫຼ້າກໍມີເລື່ອງລາວວິກິດນ້ຳມັນຢູ່ປະເທດລາວມາເວົ້າໃຫ້ພີ່ນ້ອງຟັງອີກແລ້ວເນາະພີ່ນ້ອງ. ສະຖານະການກໍບອກເລີຍວ່າໜັກໜາໄປເລື້ອຍໆເນາະພີ່ນ້ອງ ກ່ຽວກັບນ້ຳມັນຢູ່ປະເທດລາວເນາະ. ຈັກຊິວ່າຊິໄປຢຸດຢູ່ໝ່ອງໃດນະພີ່ນ້ອງ. ລາຄານີ້ກໍແບບວ່າຂຶ້ນໄປຕິກໆເນາະພີ່ນ້ອງ. ຂຶ້ນແລ້ວຍັງບໍ່ພໍເນາະພີ່ນ້ອງເນາະ ຂາດແຄນອີກຕ່າງຫາກເນາະພີ່ນ້ອງ. ໃຊ້ຄຳວ່າບາງພື້ນທີ່ຢູ່ໃນປະເທດລາວນີ້ໃຊ້ຄຳວ່າຂາດແຄນນ້ຳມັນເນາະພີ່ນ້ອງເນາະ. ຄືຢ່າງຢູ່ໃນບ້ານສາວຫຼ້ານີ້ກໍ ຄືຢ່າງສາວຫຼ້າໄປເຕີມຊ່ວງກ່ອນນະ ກໍບາງປ້ຳກໍບໍ່ມີນະພີ່ນ້ອງ ບາງປ້ຳກໍມີ ແຕ່ກໍຍັງມີພໍໃຫ້ເຕີມຢູ່ເນາະພີ່ນ້ອງເນາະ. ແຕ່ລາຄາກໍບອກເລີຍວ່າດີດຂຶ້ນທຸກມື້ເນາະພີ່ນ້ອງ. ສົງສານແຕ່ສະເພາະຄົນທີ່ແບບວ່າຕ້ອງໃຊ້ລົດໃຊ້ຍານພາຫະນະເດີນທາງໄປເຮັດລາຊະການຫັ້ນນະພີ່ນ້ອງ. ເຂົາເຈົ້າຈັກຊິວ່າຈັ່ງໃດຫັ້ນນະພີ່ນ້ອງ ເພາະແຕ່ລະມື້ກໍຕ້ອງໄປຫັ້ນນະພີ່ນ້ອງ. ຖ້າຫາກວ່າບໍ່ໄປກໍບໍ່ໄດ້ເງິນຫັ້ນນະພີ່ນ້ອງ. ໃຊ້ຄຳວ່າຫາເງິນເພື່ອມາເຕີມນ້ຳມັນ ເຕີມນ້ຳມັນແລ້ວ ແລ້ວກໍໄປເຮັດງານ ໄດ້ເງິນມາກໍມາເຕີມນ້ຳມັນ. ຄືຢ່າງທີ່ ສລະຍຸດ ເວົ້າໄປພີ່ນ້ອງ ເຫດການນັ້ນກໍເປັນແບບດຽວກັນເລີຍເນາະພີ່ນ້ອງເນາະ ຢູ່ປະເທດລາວ. ຄືຢ່າງລ່າສຸດເນາະພີ່ນ້ອງເນາະ ສາວຫຼ້າກໍໄປເຫັນຄລິບຂອງອິນຟູລາວຫັ້ນນະ ເພິ່ນກໍໄດ້ລົງມາອັບເດດຫັ້ນນະພີ່ນ້ອງ ສະຖານະການນ້ຳມັນຢູ່ທີ່ເຂດທີ່ເພິ່ນຢູ່ຂາດແຄນແຮງຫັ້ນນະພີ່ນ້ອງ. ຈົນໃຊ້ຄຳວ່າຕັ້ງນາລິກາປຸກຕີ 4 ເພື່ອມາລໍເຕີມນ້ຳມັນ. ບັດສຸດທ້າຍແລ້ວກໍຍັງມີຄົນມາກ່ອນອີກຫັ້ນນະພີ່ນ້ອງ. ສະຖານະການນະຕອນນີ້ໃຊ້ຄຳວ່າຍ່ຳແຍ່ລົງໄປເລື້ອຍໆເນາະພີ່ນ້ອງ ກ່ຽວກັບນ້ຳມັນຫັ້ນນະພີ່ນ້ອງ. ຈັກຊິວ່າຈັ່ງໃດເນາະພີ່ນ້ອງເນາະ ເປັນປະເທດນ້ອຍໆທີ່ນຳເຂົ້ານະພີ່ນ້ອງ. ພໍນຳເຂົ້າມາແລ້ວກະເປັນສິ່ງທີ່ແບບວ່າລາຄາກໍພຸ້ງຢູ່ແລ້ວນະພີ່ນ້ອງ ແຖມເຮັດໃຫ້ນ້ຳມັນຂາດແຄນອີກນະພີ່ນ້ອງ. ສາວຫຼ້າກໍບໍ່ຮູ້ຄືກັນວ່າສາເຫດມັນເກີດຍ້ອນຫຍັງຫັ້ນນະພີ່ນ້ອງ. ທັງໆທີ່ປະເທດໄທກໍບອກວ່າສົ່ງນ້ຳມັນມາໃຫ້ປະເທດລາວທຸກມື້ ມື້ລະ 7 ລ້ານລິດເນາະພີ່ນ້ອງ ແຕ່ປະເທດລາວຄືນ້ຳມັນຂາດແຄນຫັ້ນນະພີ່ນ້ອງ. ສາວຫຼ້າກໍບໍ່ໝັ້ນໃຈຄືກັນວ່າເປັນຍ້ອນຫຍັງຫັ້ນນະພີ່ນ້ອງ ເພາະວ່າສະຖານະການນະຕອນນີ້ຫັ້ນນະພີ່ນ້ອງ ຍ່ຳແຍ່ແຮງຢູ່ປະເທດລາວ ຈັກຊິວ່າຈັ່ງໃດເນາະ. ຄົນເຕີມນ້ຳມັນນີ້ແບບວ່າຫຼັ່ງໄຫຼກັນໄປຕໍ່ແຖວນະພີ່ນ້ອງ ບາງຄົນກໍບໍ່ໄດ້ນ້ຳມັນຊ້ຳນະພີ່ນ້ອງ. ບາງຄົນກໍເຕີມໄປໃກ້ຊິຮອດ ຕໍ່ຄິວໄປໃກ້ຊິຮອດຄິວເຈົ້າຂອງ ພັດນ້ຳມັນເບິດຫັ້ນນະພີ່ນ້ອງ. ລາງຄົນກໍຮ້ອງກໍໄຫ້ເດ້ພີ່ນ້ອງ ເຫັນແລ້ວ ແລ້ວກໍສົງສານເນາະພີ່ນ້ອງ ສົງສານມະນຸດຫັ້ນນະພີ່ນ້ອງ ຄືເປັນຫຍັງຕ້ອງມາເຈີເລື່ອງແບບນີ້ຊ້ຳໆຫັ້ນນະພີ່ນ້ອງ. ໂອເຄພີ່ນ້ອງ ດຽວເຮົາໄປເບິ່ງບັນຍາກາດການເຕີມນ້ຳມັນຢູ່ປະເທດລາວເນາະ. ບອກເລີຍວ່າຄົນນີ້ຫັ້ນແໜ້ນແຕ່ລະປ້ຳຫັ້ນນະພີ່ນ້ອງ ແຖບໃນເມືອງເນາະພີ່ນ້ອງ. ຫາກວ່າແຖບບ້ານນອກຄືຢ່າງສາວຫຼ້ານີ້ກະບໍ່ໄດ້ຫຼາຍເນາະພີ່ນ້ອງເນາະ ກະແບບທຳມະດາເລີຍ ແຕ່ລາຄານີ້ຫາດີດຕົວນັ້ນເອງເນາະພີ່ນ້ອງເນາະ. ໄປ ດຽວເຮົາໄປເບິ່ງບັນຍາກາດຢູ່ປະເທດລາວກັນ ການເຕີມນ້ຳມັນຊິເປັນແບບໃດເນາະ. ສາວຫຼ້າກໍຕ້ອງຂໍອະນຸຍາດເຈົ້າຂອງຄລິບເດີ ຂໍອະນຸຍາດມານຳສະເໜີຕໍ່ເນາະພີ່ນ້ອງ. ຕາຍ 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 ເປັນແນວນີ້ມີແຕ່ວ່າຕາຍຢ່າງດຽວ. ໃສ່ນ້ຳມັນ 500,000 ຂີ່ໄດ້ 2 ມື້ ຕໍ່ໄປຂ້ອຍຊິບໍ່ໄດ້ຂີ່ກຽນຂີ່ຄວາຍບໍ? ຄຳກໍຂຶ້ນ ນ້ຳມັນກໍຂຶ້ນ ເງິນເດືອນພັດບໍ່ຂຶ້ນ ໄດ້ຊິຢູ່ລອດແລ້ວບັດນີ້. ບໍ່ໄຫວ ຮ້ອນຊິຕາຍແລ້ວ. ສາມປ້ຳ ຖືວ່າຂາດແຄນອີ່ຫຼີເດ້. ບາງປ້ຳກໍເປີດເນາະ ຄືເຮົາໄປຖ້າເປັນເຄິ່ງຊົ່ວໂມງ ກໍບໍ່ມີນ້ຳມັນ ມີແຕ່ກາຊວນ. ແອັດຊັນນ້ຳມັນແດງບໍ່ມີຂາຍຊ້ຳ. ຮ້ອນກໍຮ້ອນ ເມື່ອຍກໍເມື່ອຍ. ຈາກນ້ຳມັນໃກ້ຈະໝົດ ເລາະໃສ່ນ້ຳມັນ ຈົນນ້ຳມັນຊິໄດ້ເປົ່າຖັງແລ້ວ. ວ່າຊິໄປຕະຫຼາດ ຊິໄປຊື້ແນວມາເຮັດແກງຂຽວຫວານ ຈັກຊິຮອດຕະຫຼາດບໍ່ບຸ ຢ້ານຕາຍກາງທາງກ່ອນ. ສັງເກດລົດແຕ່ລະຄັນດຽວນີ້ນະ ຊິມີຕຸກນ້ຳເປົ່າພ້ອມເດ້. ຂໍອະນຸຍາດລັກຖ່າຍ. ໂອ້ຍ ເວົ້າຫຍອກເນາະ ຕຸກນ້ຳກິນເຂົາເຈົ້າ. ເຮົາຄຶດເດ້ ເຮົາຄຶດຢາກມີຕຸກນ້ຳເປົ່າເອົາໄວ້ຕຽມໃສ່ນ້ຳມັນ. ຄິດວ່າວິກິດນີ້ໜ້າຈະຜ່ານໄປໄວໆນີ້ແຫຼະເນາະພີ່ນ້ອງເນາະ ເພາະວ່າໂຄວິດທີ່ຜ່ານມາ ເຮົາກໍຍັງຜ່ານມັນມາໄດ້ ແລ້ວກໍກັບມາໃນໂໝດສະພາບປົກກະຕິ. ແຕ່ວ່າສິ່ງທີ່ຈະເປັນໄປໄດ້ໃນອະນາຄົດກໍຄືນ້ຳມັນຈະແພງຂຶ້ນ. ໃນບ່ອນອື່ນເນາະ ໃນຕ່າງປະເທດໄດ້ຍິນແຈ້ງການວ່ານ້ຳມັນລົງເນາະ ແຕ່ວ່າບ້ານເຮົາກໍຍັງຂຶ້ນຢູ່ ເພາະວ່າດ້ວຍສະພາບເສດຖະກິດເລດເງິນແດ່ພີ່ນ້ອງເອີຍ ເພິ່ນກໍປັບໄປຕາມເລດເງິນ ເພາະວ່າເລດເງິນບ້ານເຮົາກໍນຳເຂົ້າເນາະ. ຕອນນີ້ຂີ່ກາຍອາເມຊອນກໍເລີຍບໍ່ໄຫວ ມາເຕີມນ້ຳຕານກ່ອນ ຊິຕາຍແລ້ວ. ພຸ້ນນະ ເຫື່ອ ປຽກໝົດເລີຍ. ເຍອະນະ. ໃຊ່ຄັບ ທີ່ເລົານະຄັບ. ຂອບຄຸນນະຄັບ ນ້ອງໆ ຂອບຄຸນນະຄັບ ພີ່ໆ ທີ່ໃຫ້ດອກໄມ້ນະຄັບ ໃຫ້ກຳລັງໃຈນະຄັບ. ຕອນນີ້ລໍຄິວ ໄມ່ໄດ້ກິນເຂົ້າ ໄມ່ໄດ້ກິນນ້ຳເລີຍ. ໃຊ່ຄັບ. ມາດູປ້ຳນ້ຳມັນໃນ ສປປ ລາວ ຄັບ. ບຸນນ້ຳມັນເດີພີ່ນ້ອງ ບຸນນ້ຳມັນ ໃຜມາທັນກໍມາເດີ ບຸນນ້ຳມັນເດີຈ້າ. ສະຖານະການນີ້ໜັກກວ່າປະເທດໄທເຮົາເຍອະຄັບ ດູຮະ ໂອ້ໂຫ ແໜ້ນກັນເລີຍທີດຽວຄັບ ມາລໍກັນຂະໜາດນີ້ ໄມ່ຮູ້ວ່າຕອນໄຫນຈະໄດ້ເຕີມນະຄັບ. ດູຮະ ແທບໄມ່ມີພື້ນທີ່ໃຫ້ວ່າງກັນເລີຍທີດຽວຄັບ. ໜັກເອົາການເລີຍນະຄັບ ທີ່ ສປປ ລາວ ຄັບ ສະຖານະການນ້ຳມັນຄັບ ຂາດແຄນຄັບ ດູຮະ ໂອ້ໂຫ ປະຊາຊົນຂອງເຂົາມາເຕີມກັນຊະນິດທີ່ວ່າ ເດັກປ້ຳນີ້ໄມ່ຕ້ອງຫຼັບຕ້ອງນອນກັນແລ້ວຄັບ ດູຮະ. ໂອ້ ໜັກຄັບ ໜັກ ວິກິດມາກຮະ ດູຮະ ຍາວຢຽດເໝືອນກັນຄັບ. ສະຖານທີ່ເກີດເຫດຢູ່ທີ່ອິຣານຄັບ ສະຫະລັດ ແລ້ວ ລ່າສຸດລົດຈັກບໍ່ໃຫ້ເອົາເຂົ້າມາແລ້ວ ເອົາກະຕຸກມາໃສ່ຢ່າງດຽວ ແຕ່ບໍ່ຮັກ ຄົນໜຶ່ງບໍ່ໃຫ້ເກີນ 5 ລິດເນາະ ຄົນໜຶ່ງບໍ່ໃຫ້ເກີນ 5 ລິດ ລົດໃຫຍ່ບໍ່ໃຫ້ເກີນ 400,000 ກີບຕໍ່ຄັນ. ລົດໃຫຍ່ເຂົ້າມາໄດ້ ແຕ່ລົດຈັກບໍ່ໃຫ້ເຂົ້າແລ້ວ ໃຫ້ຄົນມາຢືນຕໍ່ແຖວໃສ່ກະຕຸກເອົາ. ລ່າສຸດ ປ້ຳນ້ຳມັນສີເມືອງ. ເຈົ້າຫັ້ນນະມັກເລື່ອງນະ. ໃຈເຢັນ ໃຈເຢັນ ໃຈເຢັນ. ອ້າວ ໂອ້ຍ ບໍ່ໄດ້ລະວັງດອກ ສັບເຈົ້າຊື່ໆ. ໂອ້ຍ ບໍ່ມາດອກ ອັນນີ້ນະ. ເຊົາ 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 ໃຫຍ່ເບິດທຸກຄົນລະ. ເຫັນບໍ່ນີ້ນະ ຕາມ ເບິ່ງຢູ່ນີ້ນະ ຕາມຄິວ ຕາມຄິວ ອ້າຍ ຕາມຄິວ ຕາມຄິວ. ຕາມຄິວ ຕາມຄິວ ເຂົ້າມາແຕ່ດົນພຸ້ນນະ. ທະນະພັດເບິ່ງຫຍັງ? ເບິ່ງເຂົາເຈົ້າຍາດນ້ຳມັນ. ມາເບິ່ງນີ້ ຈະແມ່ນລົດ ໂອ້ຍ ພຸ້ນ ໂຕນີ້ແມ່ນປ້ຳນ້ຳມັນເຊື້ອໄຟ. ແຕ່ວ່າດີເດ້ ນ້ຳມັນກຳລັງລົງ ເຂົາເຈົ້າກຳລັງເອົາລົງໂຕນີ້. ແຕ່ວ່າຄົນຫາບັກຫຼາຍຢູ່ພຸ້ນ ພຸ້ນ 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 ບັກຫຼາຍແມ່ນບໍ່? ຜູ້ໃດຢາກໄດ້ມາໃສ່ເດີ ແຕ່ວ່າບໍ່ຮູ້ວ່າຊິຮອດຄິວຫຼືບໍ່ ເພາະວ່າເຂົາເຈົ້າຖ້າບັກຫຼາຍໆນີ້. ເຮົານີ້ຊິໄດ້ໃສ່ບໍ່? ບໍ່ ເຮົາກໍບໍ່ໄດ້ໃສ່. ໂອເຄ ໄປ ຕິດຕາມຕໍ່ໄປເດີ ນ້ຳມັນ. ເຕັມທຸກປ້ຳເລີຍ ບໍ່ມີປ້ຳໃດບໍ່ເຕັມເລີຍ ບາງປ້ຳແຮ່ງບໍ່ເປີດເລີຍພີ່ນ້ອງ. ແຕ່ວ່າຂ້ອຍປະທັບໃຈປ້ຳໜຶ່ງ ປ້ຳນ້ຳມັນເຊື້ອໄຟລາວຢູ່ດົງຈອງນີ້ນະ ຄືເຂົາເຈົ້າຈະຈັດຄິວແບບໃຫ້ເປັນລະບົບລະບຽບເລີຍເນາະ ມາກ່ອນໄດ້ໃສ່ກ່ອນ ມານຳຫຼັງລະໄປຕໍ່ຄິວພີ່ນ້ອງ. ແລະທີ່ສຳຄັນຄືເຂົາເຈົ້າຈະມີໂຊນລົດໃຫຍ່ ແລະໂຊນລົດຈັກ ເຫັນບໍ່ພວກເຈົ້າ? ນີ້ ອັນທີ່ວ່າເຂົາເຈົ້າຂັ້ນນີ້ ເຂົາເຈົ້າຄືຂັ້ນ ອັນນີ້ຈະເປັນພວກລົດຈັກທີ່ວ່າໃຫ້ລົດຈັກໃສ່ເລີຍເນາະ ແລ້ວທາງອອກຄືໄວ້ໃຫ້ອອກເລີຍ ບໍ່ມີສິດທີ່ວ່າຈະມາຕັດນົງຕັດໜ້າ ວ່າຈະມາໝຸ່ນເຂົ້າທາງນັ້ນບໍ່. ເຂົາເຈົ້າຈະເຮັດແບບວ່າທາງອອກຄືທາງອອກ ທາງເຂົ້າຄືທາງເຂົ້າເລີຍ ເດີເບສເລີຍ ຍົກໃຫ້ເລີຍ ຍົກໂປ້ໃຫ້ເລີຍ. ຄືອັນນີ້ແຫຼະ ເຖິງວ່າເຮົາຈະເຈີວິກິດສ່ຳໃດກະຢ່າເນາະ ແຕ່ວ່າທຸກຢ່າງມັນຕ້ອງເປັນລະບົບລະບຽບ. ຖືກໃຈທີ່ສຸດເລີຍເນາະ ປະທັບໃຈແຮງເດີ. ຖ້າຫາກວ່າເຈົ້າຂອງປ້ຳ ຫຼືວ່າພະນັກງານປ້ຳຜ່ານມາເຫັນເດີ ຢາກບອກວ່າກາບຂອບມົກຂອບໃຈຫຼາຍໆ ທີ່ວ່າເຮັດລະບົບແບບນີ້ ແລະ ເຮັດໃຫ້ມັນເປັນລະບົບລະບຽບ ແລະ ເຫັນໃຈທຸກຄົນຄືກັນເລີຍນີ້ພີ່ນ້ອງ. ບໍ່ວ່າຈະເປັນລົດໃຫຍ່ລົດຈັກ ເຫັນບໍ່ ອ້ອມຂ້າງ. ນີ້ແຫຼະພີ່ນ້ອງ ອັນນີ້ກໍຄືຜົນກະທົບເນາະພີ່ນ້ອງ. ຄົນລາວນີ້ໄດ້ຮັບແບບເຕັມໆ ຫັ້ນນະພີ່ນ້ອງ. ເປັນປະເທດນ້ອຍໆ ທີ່ນຳເຂົ້າເກືອບທຸກຢ່າງນະພີ່ນ້ອງ ໂດຍສະເພາະນ້ຳມັນເຊື້ອໄຟເນາະພີ່ນ້ອງ. ບອກເລີຍວ່າໜັກໜາສາຫັດເນາະພີ່ນ້ອງເນາະ. ໃຊ້ຄຳວ່າຕໍ່ແຖວກັນນີ້ ແບບວ່າບໍ່ຕ້ອງເວົ້າຄຳວ່າຮ້ອຍ ໃຊ້ຄຳວ່າເກືອບພັນ ແບບນີ້ຫັ້ນນະພີ່ນ້ອງ. ເຫັນແລ້ວ ແລ້ວກໍສົງສານເພື່ອນມະນຸດນຳກັນຫັ້ນນະພີ່ນ້ອງ. ສາວຫຼ້າເອງວ່າມີຜົນກະທົບບໍ່? ສາວຫຼ້າກໍບໍ່ເຖິງຂັ້ນວ່າມີຜົນກະທົບຫຼາຍເນາະພີ່ນ້ອງເນາະ ເພາະວ່າສາວຫຼ້າບໍ່ໄດ້ເຮັດທຸລະກິດຫັ້ນນະພີ່ນ້ອງ. ການໄປການມາສາວຫຼ້າກໍບໍ່ໄດ້ໄປໃສມາໃສຫັ້ນນະພີ່ນ້ອງ. ຄືຢ່າງນ້ຳມັນລົດກໍບໍ່ຄ່ອຍໄດ້ເຕີມເນາະພີ່ນ້ອງ ເພາະສາວຫຼ້າກໍເນັ້ນແຄ່ໄປຕະຫຼາດອີ່ຫຍັງປະມານນີ້ເນາະພີ່ນ້ອງ. ຄືຢ່າງລົດໃຫຍ່ສາວຫຼ້າກໍເຕີມໄວ້ຕັ້ງແຕ່ທີ່ສາວຫຼ້າເມືອບ້ານຍ່າເນາະພີ່ນ້ອງ. ຕອນນີ້ກໍລົງໄປແລ້ວສອງຂີດເນາະພີ່ນ້ອງເນາະ. ຖາມວ່າຢາກໄປເຕີມໄວ້ບໍ່? ພໍ່ແພັດຕີ້ບອກວ່າຢາກໄປເຕີມໄວ້ ຢາກໄປເຕີມເຕັມຖັງໄວ້ຫັ້ນນະ ຢ້ານມີທຸລະປະປັງ ເຮົາຈັ່ງບໍ່ໄດ້ລຳບາກຫັ້ນນະພີ່ນ້ອງ. ສາວຫຼ້າກໍເລີຍຄິດວ່າ ຖ້າຫາກມີໂອກາດ ສາວຫຼ້າກໍຊິໄປເຕີມໄວ້ຢູ່ເນາະພີ່ນ້ອງ. ເບິ່ງເງິນກ່ອນພີ່ນ້ອງຈ໋າ ເພາະວ່ານ້ຳມັນທຸກມື້ນີ້ແພງແຮງພີ່ນ້ອງ. ແຕ່ຕອນວັນທີເທົ່າໃດ ວັນທີ 3 ທີ 4 ນີ້ແຫຼະ ທີ່ສາວຫຼ້າກັບໄປບ້ານຍ່າເນາະ ສາວຫຼ້າເຕີມຢູ່ 740,000 ກີບ ສາວຫຼ້າໄດ້ 36 ລິດເນາະພີ່ນ້ອງ. ຫຼັງຈາກທີ່ສາວຫຼ້າກັບມາຈາກບ້ານຍ່າເນາະ ວັນທີ 8 ສາວຫຼ້າເຕີມ 500,000 ນະ ໄດ້ຢູ່ 16 ລິດເນາະພີ່ນ້ອງ. ແບບມັນກະໂດດຂຶ້ນມາຫຼາຍເນາະ ຈົນຮອດປັດຈຸບັນນີ້ ລາຄານ້ຳມັນແຮ່ງກະໂດດແຮງຫັ້ນນະພີ່ນ້ອງ. ບອກເລີຍວ່າ ໂອ້ຍ ລຳບາກເຫຼືອເກີນເນາະພີ່ນ້ອງເນາະ. ລາຄານ້ຳມັນແພງແລ້ວຍັງບໍ່ພໍ ຍັງຂາດແຄນອີກຕ່າງຫາກຫັ້ນນະ. ພີ່ນ້ອງຊາວລາວກະແຕ່ລະຄົນກະໃຊ້ຄຳວ່າຫົວຫຍຸ້ງຫົວຫຍອງນະພີ່ນ້ອງ ແບບວ່າບໍ່ຕ້ອງເກັບບໍ່ຕ້ອງໃຊ້ແລ້ວນະພີ່ນ້ອງ. ຫາເງິນມາສະເພາະເຕີມນ້ຳມັນກະເບິດແລ້ວເນາະພີ່ນ້ອງ. ຄືຢ່າງອັນບິກກືເວົ້າຫັ້ນແຫຼະ ຄືຢ່າງບິກໃຫຍ່ເວົ້າເນາະພີ່ນ້ອງ ເພິ່ນບອກວ່າຫາເງິນນີ້ຫາເດືອນລະ 2 ລ້ານປາຍ 3 ລ້ານ ແຕ່ເຕີມນ້ຳມັນປາໄປແລ້ວ 7-8 ລ້ານ ເກືອບ 10 ລ້ານແຕ່ລະເດືອນຫັ້ນນະພີ່ນ້ອງ. ບອກເລີຍວ່າ ໂອ້ຍ ຜົນກະທົບນີ້ຫາ ຈັກຊິວ່າຈັ່ງໃດເນາະພີ່ນ້ອງເນາະ. ແຕ່ເຮົາກໍຕ້ອງຢູ່ຕໍ່ໄປໃຫ້ໄດ້ແຫຼະພີ່ນ້ອງ. ໃຊ້ຄຳວ່າຊີວິດຍັງບໍ່ສິ້ນເນາະ ເຮົາຕ້ອງດີ້ນຕໍ່ໄປຫັ້ນນະພີ່ນ້ອງ. ມື້ໜຶ່ງອາດຊິດີຂຶ້ນເນາະພີ່ນ້ອງເນາະ ຄືຢ່າງຊ່ວງໂຄວິດກໍຊິເປັນປະມານນີ້ ແຕ່ລາຄາກໍອາດຊິບໍ່ດີດຂະໜາດນີ້ນະພີ່ນ້ອງ. ແຕ່ເຮົາກໍຍັງຜ່ານມາໄດ້ຫັ້ນນະພີ່ນ້ອງ. ເຮົາກໍຕ້ອງສູ້ໆຫັ້ນແຫຼະພີ່ນ້ອງ. ເຮັດຈັ່ງໃດຊັ້ນນະ ເຮົາກໍຕ້ອງໃຊ້ຊີວິດ ດຳເນີນຊີວິດຕໍ່ໄປເນາະພີ່ນ້ອງເນາະ. ເປັນຈັ່ງໃດກໍຕ້ອງສູ້ຫັ້ນແຫຼະ ຄືຢ່າງຄົນລາວນີ້ກໍໃຊ້ຄຳວ່າຕ້ອງສູ້ໜັກກວ່າປະເທດອື່ນຫັ້ນນະພີ່ນ້ອງ. ເປັນປະເທດທີ່ແບບນຳເຂົ້າທຸກຢ່າງ ເປັນປະເທດທີ່ແບບວ່າເງິນກໍຄ່ອນຂ້າງທີ່ເຟີ້ເນາະ. ລາຄາເຂົ້າຂອງນີ້ບໍ່ຕ້ອງເວົ້າເຖິງ ດີດຂຶ້ນປວດປາດປວດປາດເນາະພີ່ນ້ອງເນາະ. ຊື້ຂອງຢູ່ຂອງກິນຕາມຕະຫຼາດນັດກໍບອກເລີຍວ່າບໍ່ໄດ້ລາຄາເກົ່າເນາະ. ເຂົາເຈົ້າກໍໃຊ້ຄຳວ່າ ໂອ້ຍ ມັນແພງ ລາຄານ້ຳມັນພຸ້ງ ຂາຍສ່ຳເກົ່າບໍ່ໄດ້ ມັນຕ້ອງເພີ່ມລາຄາ ວ່າຊັ້ນ. ກໍເຂົ້າໃຈເຂົາເຈົ້າຫັ້ນແຫຼະພີ່ນ້ອງ. ທຸກສິ່ງທຸກຢ່າງມັນກໍຕາມກົນໄກຂອງລະບົບເສດຖະກິດຫັ້ນນະພີ່ນ້ອງ. ເສດຖະກິດເຮົາເປັນແບບນີ້ ເຮົາຍັງຊິມາຂາຍລາຄາເກົ່າ ເຮົາກໍບໍ່ໄດ້ກຳໄລຫັ້ນນະພີ່ນ້ອງ. ຜົນກະທົບທີ່ໄດ້ຮັບເຕັມໆ ກໍຄືພີ່ນ້ອງປະຊາຊົນຄົນທົ່ວໄປນີ້ແຫຼະ ຫາເຊົ້າກິນຄ່ຳນີ້ແຫຼະ. ເຮົາກໍຕ້ອງຫາເງິນເພື່ອມາຊື້ຂອງລາຄາທີ່ເພີ່ມຂຶ້ນຫັ້ນນະພີ່ນ້ອງ. ໃຊ້ຄຳວ່າບໍ່ໄຫວກໍຕ້ອງໄຫວເນາະພີ່ນ້ອງເນາະ. ສະຖານະການລ່າສຸດຢູ່ປະເທດລາວກໍຊິປະມານນີ້ເດີພີ່ນ້ອງ ຕາມທີ່ເຫັນຫັ້ນແຫຼະ ເປັນເລື່ອງຈິງເລີຍເນາະພີ່ນ້ອງເນາະ. ຕາມເມືອງໃຫຍ່ກໍຄ່ອນຂ້າງຊິແບບວ່າຂາດແຄນໜັກເລີຍ ນ້ຳມັນລາຄາກໍຄ່ອນຂ້າງຊິພຸ້ງເນາະພີ່ນ້ອງ ບໍ່ມີຄຳວ່າປັບລົງ. ສາວຫຼ້າເຫັນປັບລົງແຄ່ 1,000 ກວ່າກີບເນາະພີ່ນ້ອງ ກະດີດຂຶ້ນມາອີກແລ້ວນະພີ່ນ້ອງ. ນະປັດຈຸບັນນີ້ລາຄາຢູ່ໃນລິດລະ 50 ກວ່າບາດແລ້ວນະພີ່ນ້ອງ. ໂອ້ຍ ຈັກຊິວ່າຈັ່ງໃດເນາະພີ່ນ້ອງເນາະ ຊິຢູ່ຈັ່ງໃດ ຊິເປັນຈັ່ງໃດ ຊິສູ້ຈັ່ງໃດກໍວ່າກັນຫັ້ນແຫຼະພີ່ນ້ອງຈ໋າ. ແຕ່ເຮົາກໍຕ້ອງສູ້ຕໍ່ໄປເນາະພີ່ນ້ອງເນາະ. ສາວຫຼ້າກໍຂໍເປັນກຳລັງໃຈໃຫ້ພີ່ນ້ອງທຸກຄົນທີ່ກຳລັງເຈີວິກິດນີ້ນະພີ່ນ້ອງ ຂໍໃຫ້ຜ່ານພົ້ນໄປໄວໆເນາະ. ບໍ່ແມ່ນສະເພາະປະເທດລາວດອກ ທົ່ວໂລກນັ້ນແຫຼະທີ່ເຈີວິກິດນີ້ນະພີ່ນ້ອງ. ແຕ່ກໍປະເທດລາວນີ້ກໍຊິເຈີໜັກກວ່າຄົນອື່ນແດ່ ກໍຊິເປັນແບບນີ້ແຫຼະພີ່ນ້ອງຈ໋າ. ໂອເຄພີ່ນ້ອງ ສຳລັບຄລິບນີ້ສາວຫຼ້າກໍຈະຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້ານີ້ເດີ. ສະບາຍດີ ສະຫວັດດີຄ່ະ.